ሓይሳም ወሓይሳት መተቅብለት ቴሌቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አና። ከዜ በዐበይ አርእሱ እግል አንብት። ዮም እበ ገብአ ፍሑሳት ለበራቶሪ አርበዕ መዋጥን ቫይረስ ኮሮና ከም ረክበዮም ተአከደ። መዲር መዲነት ከረን አሰይድ ረዘነ አርአያ ምስል ስካን እዳራት ደዋይሕ ሀድገ። እት አቅሊም ምግብ ዲብ መታብዐት ለኢለዐዴ ሕማማት ለትትሐመድ ወራት ትሰርገለት። ቻይና መኔዕ ዲብ ሰብ ስልጠት ጀዚረት ታይዋን ቀረረት። እት ሶርያ ዲብ መዐስከራት ጄሽ አሜሪካ ህጁም ጣይራት ክም ገብአ ተሐበረ። ሩስያ ዲብ ሰብ ሽርከታ ድወል አስሊሐት እግል ተአዝቤ ዱሊት ከምታ አትአመረት። ተፋሲል አክባር። ዮም እት መራክዝ ፍሑስ አቅሊም ምግብ እበ ገብአ ናይ ላቦራቶሪ ፍሑሳት አርበዕ መዋጥን ኮሮና ቫይረስ ከም ረክበዮም ተአከደ። መሳክቦም ህዬ ገጀረት፣ ሰምበል፣ ሐዝሐዝ፣ ደቀምሐሬ ቱ። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም ዲብ እስብዳልያት አቅሊም ምግብ መራዐየት ገብእ እግሎም ለጸንሐው ሰቦዕ መዋጥን እንዴ ሐየው ትሳርሐው። እብ አሳስ እሊ ዓም ዐደድላ ኮሮና ቫይረስ ለረክበዮም መዋጥኒን አስክ እላ ዮም 10,141 ባጽሕ ህላ። 9973 ምኖም እንዴ ሐየው ለአትሳርሐው፣ 103 ለአትወፈው ወ65 አስክ እላ ሐን መራዐየት ለሀለው ቶም። ወዛረት ዓፍየት 16 ኦገስት 2022። ሙዲር መዲነት ከረን አሰይድ ረዘኔ አርአያ፣ ምን ዮም 10 እስክ 14 ኦገስቲ ምስል ስካን ለትፈናተየ እዳራት ደዋይሕ ዲብ ፈዓልየት በራምጃት ዐማር ወከደማት እጅትማዕየት ሀድጋ። ዲባ ህድግ አሰይድ ረዘኔ ማይ እንዴ ተሐፈዛ ወራታት ሐርስ ከረም ወዐማር ጀራዲን እግል ልትደቀብ ወመዳንን እግል ልትከራዕ ገብእ ለሀላ ወራታት እበ ትወቀለት መሻረከት እግል ለአተላሌ እንዴ አትፋቀደ፣ ምስል ለህሌት ከረም ቅዝር ወብርድ ገሽለት ኮሮና ቫይረስ ወጥጋዕ እግል ልትከራዕ መደጋግ እግል ልግበእ ትፋና። አሰይድ ረዘኔ እብ ተውሳክ እብ ወሓይዝ ለከርባ አግቡይ እግል ልስኔ ዲብ አውረሐት ሰዋልፍ ዐፍወን፣ ዲብ አውረሶት ሰዋልፍ ወአረበዮት ሸባብ ዶር ዋልዴን ወዓይላት እግል ልዕቤ፣ ተዕሊም አሳስ ዐቦት ሰበት ቱ ህዬ፣ ሕስር ዛይድ እግል ልትሀየቡ አትፋቀዳ። ብዝሐ ሸዐብ እብ ዋድሕ አምሮት ዲብ ፈዓልየት በራምጃት ዐማር ምህም ክምቱ ለሸርሐ አሰይድ ረዘኔ፣ እግል አስነዮት ወአትወፈዮት ሸሃደት ስካን ገብእ ለሀላ አሽቃል እግል ልትዐወት፣ ከራብ ዕጨይ እግል ትትሀወን፣ ሸዐብ ምስላ ከስሰን ጀሃት መዓወነቱ እግል ለአዚድ ትላካ። ምሽተርከት ደንጎባ ርዝቅ ዕጨይ እግል ልትሐፈዝ፣ ጋዝ እግል ልትወዛዕ፣ እብ ወሓይዝ ለከርባ አግቡይ እግል ልስኔ፣ ምስዳር እግል ትትነሳእ፣ ክደማት ከህረበት እግል ልፍያሕ ወተውዜዕ ማይ ቦጣት ወመራቀበት እግል ትግበእ እቱ ወብዕድ ለልብል ሰኣላት ወአፊና ሓለፈው። አንፋር ምጅልስ አቅሊም ቅብለት በሐር ቀያሕ፣ ቀራራት ወአፊናታት መጅልስ እበ ከስስ፣ ምስል ስካን እዳራት ደዋይሕ ገልዐሎ፣ ባዳ ወዐዳይቶ ሀድገው። ዲባ ህድግ እት 10 ምዴርያት ዐማሮም ስነት ምህሮ እንዴ ተማ፣ ዲብ ዐግሎ ተዕሊም ለኢሻረከው 37,000 ጅና እግል ልድረሶ እበ ገብአ ጅህድ ለ35,000 ዲብ መዳርስ ክም አተው ዲብ ልትሸራሕ፣ ለተርፈው ዲብ ሰነት ድራሰት 2022 2023 እግል ለዐርዎም ኩለን እዳራት ደዋዬሕ እግል ልክደማ መትፋቀዲ ትቀደማ። ሐቆለ ተሀየባ ሸሬሕ ወለገብአ ህድግ፣ ክደማት ማይ ጽሩይ ባዳ፣ ደህላክ አፍዐበት ወብዕድ ደዋዬሕ ሐል ለአረክብ እቡ፣ ስካን ምዴርየት አዶብሐ ዲብ አካናት ሳብት እንዴ ሐድረው፣ እት ሐርስ ለአሻርኮ እቡ አግቡይ እግል ልትባሰር፣ እተይ ርያደት ለዐቤ እባ አርድየት እግል ትጥፋሕ፣ ዲብ ደፍዕ ካህረበት ለልትርኤ ለሀለ አደጎት እግል ልትሸነክ፣ ወኪደት ቃኑን እርድ ምስዳር እግል ትትነሰእ እቱ ለልብል ፊናታት ትቀደመ። ምዲር ምዴርየት ገልዐሎ አሰይድ መሕሙድ እብራሂም እተ ቀደመያ ከሊመት፣ ሸዐብ ሰዳይት ማሽነሪ እንዴ ኢልታኬ ሰርጉሉ ለሀላ ወራታት ሕፍዘት ማይ ወትርበት ልግባእ ወበራምጃት ዐማር ብዕድ እንዴ ሐመዳ፣ እብ መጃልስ ፋግር ለሀላ ቀራራት ወፊናታት ዲብ ፍዕል እግል ልውዓል ዶር ወመሻረከት እዳራት ደዋይሕ እግል ትዕቤ ተሐሰባ። ምሽተርከት እብ ጀህቶም፣ መሕገዝ ማይ ወመዋሰላት ሐል እግል ልትባሰር እግሉ፣ ዲብ ወራታት ዐማር ክቡድ ህዬ ሰዳይት ማሽነሪ እግል ትግባእ ትፋነው። እት አቅሊም ምግብ ዲብ መታብዐት ለኢለዐዴ ሕማማት ለትትሐመድ ወራት ሰርገለት። ተፋሲሉ ምን ሙሳ መሐመድ አደም ወድ መንደር ታብዑ። እት አቅሊም ምግብ ዲብ መታብዐት ለኢለዐዴ ሕማማት እብ ዓመት ደቅጥ ደም ወስክሪ ህዬ እብ ፍንቲት ለትትሐመድ ወራት ክምሰል ሰርገለት ዲብ ፈሬዕ ውዛረት ዓፍየት መመቅርሓይ መታብዐት ለኢለዐዴ ሕማማት ኔርስ ተወልደ ብርሃነ ሸርሐ። እት አወላይ ሰር ናይ እለ ሰነት፣ እምበል ዲብ መታብዐት ደቅጥ ደም ወስክሪ፣ ዲብ አከዶት ዓፍየት ወስራያንታት፣ እዘን፣ አንፎታት፣ ወራይድ፣ አንያብ፣ ፋጽም ወሰረጣን፣ ወሱክ ክድመት ክምሰል ተሀየበ ለሐበረ ኔርስ ተወልደ፣ ብዝሔለ እተ ለኢለዐዴ ሕማማት ለልሳረው፣ ምስለ ናይለ ሐልፈት ሰነት ዲብ ልትርኤ በ11 ምእታይት ክምሰል ወሰከ ሐበረ። እብ ደረጀት አቅሊም መታብዐት ለኢለዐዴ ሕማማት ዲብ 37 መአሰሳት ዓፍየት ክምሰል ትገብእ ለሸርሐ ኔርስ ተወልደ፣ በቃዐት ለልትሀየብ ከደማት እግል ትደቀብ እበ ለፈግረ በርናምጅ፣ ኩለን መአሰሳት ምስል ወራታተን እበ ለገይስ ለለትሐዘ አላት ወመቅደረት አዳም ብቅዕት ልትየመም እተን ክምሰል ሀላ፣ ዲብ መዳፍዐት ወስራይ ለኢለዐዴ ሕማማት ህዬ ተእሂል ክምሰል ልትሀየብ አትአመረ። ዲበ አቅሊም 16,432 ለሰጀለው ሐማይም ደቅጥ ደም ወስከሪ ክምሰል ህለው፣ ወደወ እብልሀ ክምሰል ልትሀየቦም እንዴ ሐበረ ህዬ፣ ምን ወክድ ዲብ ወክድ ዲበ ትወቀለ መአሰሳት ዓፍየት ዲብ ገይሶ ፍሕስ ዕንታት፣ አንያብ፣ ኮለስትሮል ወብዕድ ክምሰል ወዱ፣ እትሊ ህዬ ብስር መንበረት እግል ልበድሎመ ለትፈናተ በርናምጃት ክምሰል ልሰርገል አፍሀመ። ዲብ ደንጎባ ኔርስ ተወልደ፣ ውዛረት ዓፍየት ሰርጉሉ እበ ለጸንሐት ወራታት ለልትረከብ ለሀለ ፈሀም ወፈዛዐት ተአምርተ ጅህድ ሕበር ክምሰልቱ እንዴ ሐበረ፣ መጅተማዕ ዲብ አምዕላይ መንበሮሁ ዋጅብ ወራተ አግቡይ ሙነት እግል ልተባዕ፣ ሐረከት ገሮብ እግል ሊዴ፣ ወምን ወለፍ ከምረት ወትንባክ ሕር እግል ልግባእ ወሓለት ዓፍየቱ እግል ልድሌ፣ እብ ገበይ ንዝምት ፍሑሳት እግል ሊዴ ትፋነ። ነሐምደካ ሙሳ መሐመድ አደም ወድ መንደር። እት ባርንቱ መቅደረት አንሳት ሻባት ሸቃላ እግል ትዕቤ ተእሂል ተሄባ። ተፋሲሉ ምን ዓሾ ዑስማን ታብዑ። እት መዲነት ባርንቱ መቅደረት አንሳት ሻባት ሸቃላ እግል ትትዐወት ወተእሲርን እግል ልደቀብ ለአመመ ዲብ እዳረት ወሜርሒት ለረከዘ ተእሂል ምን ዮም 8 እስክ 13 ኦጎስት ተሀየባ። ለምን ለትፈናተ መአሰሳት ለመጽአየ አንሳት ለተሀየበ ተእሂል፣ ዲባ ሸቅያቱ መጃል መትነዛምን እንደ አተረደየ፣ ዲብ እዳረት ወሜርሒት ለዐለ እግለን ፈህም እንደ ዐባ፣ ለልዐደምዕ ሸቅል እግል ልሰርግላ ለትነዘማቱ። እተ ተእሂል አህምየት እዳረት ወሜርሒት፣ እዳረት ወቅት ወዐፍሽ ወአህምየት መፋህመት ዲብ ፍገሪት ሽቅል፣ አግቡይ ቀደሞት ወዐዝ ወመትባዳል ተጃሪብ ዲባ ልብል አርእስ እብ ሰብ መቅደረት መሓደራት ተሀየባ። መስኡለት መሕበር ወጠን አዋልድ አንሳት ኤረትርያ አቅሊም ጋሽ በርካ አሰይደ ይሕደጋ ዮሐንስ እተ ቀደመተ ከሊመት፣ ለተእሂል ክፋል ናይለ በቃዐት ወመሻረከት አንሳት ዲብ ኩሉ መጃላት ወመትነፈዐት አብካት እንዴ ገብአያ፣ ዶረን ዲብ በራምጃት ዐማር፣ ሸነኮት አንሳት ለደርር ዐዋዲ ወአደቀቦት ለትገብእ ህሌት ክስአት ረአስማል ክምሰል ሐበረት፣ ለደርሰያ ለከስበያሁ አምር ዲብ ጠወሮት ርሐን ወእት ሽቅለን ተእሲር ሰኒ እግል ሊደያ እግል ልክደሞ እበ አትፋቀደት። ለደርሰያ እብ ጀህተን ለከስበያሁ ምህሮ ዲብ እዳረት ወሜርሒት ለጸንሐ እግለን አምር ሑድ ክምሰል አፊሐ እንዴ ሐበረያ፣ መትነዛመን እንዴ አተረደያ ዲብ መናበረተን ወሽቅለን ተቅዪር እንዴ አምጸያ፣ እግል ብዕዳት መሰል ሰኔት እግል ልግበእ ክምሰል ልጅሀዳ አከደያ። እት ካቲመ ናይለ ተእሂል መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ ባርካ ሰፊር መሕሙድ ዐሊ ጃብራ፣ ለእግል ሻባት አንሳት ሸቃላ ልትሀየብ ተእሂል ዲብ ዐቦተን ወሰርገል ሸቅለን ለልሀለ እግሉ ዶር ዐቢ ክምቱ እንዴ ሐበራ፣ ጠወሮት መቅደረት አዳም እብ ዓመት ናይ አንሳት ህዬ እብ ፍንቲት ክፋል በራምጃት ዐማር እንዴ ገብአት እብ ተአስትህል እግል ልትከደም እታ ክምሰልቡ ሸርሐ። ነሐምደኪ ዓሻ ዑስማን። እት ምዴርየት አቁርደት ወባርንቱ እግል ምሽተረከት ፊራሮ ዐማር ደረሳ ዲብ ዓፍየት፣ ቃኑን ትራፊክ ወመትነዛም ሸባብ ወብዕድ ለረከዛ መሓደራት ተህየባ። ለመሓደራት ፈሀም ወፈዛዐት ደረሳ እንደ ዐባ፣ ዲብ ዳፍዖት ለለዐዴ ሕማማት ጀራይም ወዐገብ ዶሮም እግል ልቀድሞ ወዲብ አሀምየት ተዕሊም ወአስበቆት አፍካር ራቴዕ ጠወሮት ለአመማቱ። ደረሰ እብ ጀሀቶም፣ አሀምየትለ መጥመጦርለ አትፈረረው እቱ ሽቅል ለአከስበው መሓደራት እንዴ ዘክረው፣ ለበራምጅ እቱ ሌጠ እንዴ ኢልትሐደድ እግል ለአተላሌ አትፋቀደው። ምሽተረከት ፊራሮ ዐማር ደረሳ፣ ዲብ ለትፈናታ ድዋራት ዐድና፣ ወራታት ሕፍዘት ማይ ወትርበት፣ ሸትል፣ ጀይሆት ወሳይቅ፣ አስነዮት ከነባት ወብዕድ ክም ሰርገለው ልትአመር። ከበር እስትሽሃድ። መስኡል ሽኡን ርያደት ለዐላ ገዲም ምናድል ማናዕ ተስፋዝጊ ዑቅባጋብር፣ ዲብ ዮም 15 ኦገስት እት 76 ሰነት ዕምሩ አስተሽሀደ። እት ወሬሕ ጁን ሰነት 1978 ዲብ ጀብሀት ሸዕብየት ተሕሪር ኤረትርያ ለአልተሐቀ ሙናድል ማናዕ ተስፋዝጊ፣ ቀደም ሕርየት ዲብ ፈሬዕ ተዕሊም እት አድረሶት ወአዳለዮት አክትበት፣ ሐቆ ሕርየት ህዬ አስክ ሰነት 1993 ዲብ ውዛረት ተዕሊም፣ ምን ሰነት 1993 አስክ ሰነት 1994 ህዬ ዲብ ውዛረት እዕላም ወዓዳት ክም መስኡል ሽኡን ርያደት እንዴ ትየመመ፣ ዲብ ዐቦት ርያደት ዐድና ዶሩ ለቀደመ ምሕርባይ ቱ። እት ሰነት 1994 ምን አሽቃል ሕኩመት እንዴ ትሳርሐ፣ አመት መናበረቱ እብ ብሕታ ወዴ ለጸንሐ ገዲም ምናድል ማናዕ ተስፋዝጊ በዐል ፈራዕ ወሐምስ ውላድ ቱ። ዓደት ቀብሩ ህዬ ዮም 16 ኦገስት ሰር አምዕል ዲብ መቅበረት ሹሀዳ አስመራ ገብአት። መፈወድየት ዓዳት ወርያደት እብ እስትሽሃድ ገዲም ምናድል ማናዕ ተስፋዝጊ ሐዘና እት ሸሬሕ፣ እግል ዓኢለቱ ናይ ግድላ መልህያሙ ወመሻቂቱ ኤማን ወሰብር ለሀበኩም ትብል። ምተቅብለትና ትታብዑ ለጸንሐኩም አክባር ቀበት ዐድ ቱ፣ ሐቆ ለሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። መርሐበ ብኩም እብ ድግማን። ሕኩመት ቻይና ፈንተዮት ጀዚረት ታይዋን እታ ለለአይዶ ወአትፋዝዖት ለወዱ ሰቦዕ ምን ሰብ ስልጠት ለጀዚረት መኔዕ ቀረረት። ለመኔዕ ለሰብላ ስልጠት ዲብ ቻይና እግል ኢልእተው ወምስል ናይ ቻይና መአሰሳት ወራታት እግል ኢሊደው ለአከሬዕ ቱ። ቻይና ዲበ ሐልፋ ወክድ ቅሩብመ ምስል ጀዚረት ታይዋን ለገብእ ወራታት ትጃረት ክም ሐደደቱ ልትፈቀድ። ሐን ስያደት ላታ ጀዚረት ታይዋን እብ ገበይ ሰላም እግል ተሓብራ አርድየት ክም ተአጠፍሕ ለአትሸሬሕ ቻይና፣ ለጀዚረት እግል ትትፈንቴ ለገብእ ጀርቤታት እግል ልትከረዕ አትሐዛ ምን ገብእ፣ ሒለት እግል ትትነፈዕ ክም ትቀድር ተሐዝር ጸንሐት። አሜሪካ ዲብ ጀዚረት ታይዋን ለአትወድዩ መትአታታይ ዲብ ዘይድ እተ መጽአቱ ወቅት፣ ፍንጌ ቻይና ወለጀዚረት ፍንጌ አሜሪካ ወቻይና ለሀላ መትዐካራር ዲብ ልትኬለም መጽእ ክም ሀላ ልትሀደግ። መትአታታይ አሜሪካ ለትትቃወም ወትሰቅቅ ቻይና፣ ዲብ ከሊጅ ጀዚረት ታይዋን ተድሪብ ዐስከሪ ትወዴ ክም ህሌት ልትአመር። እምበል እሊ፣ ቻይና ዲበ ባካት ከሊጅ ታይዋን ሜሳይል ለከምክም አስሊሐት ክም አትፈረረት ሸርሐ። ዴሽ አሜሪካ ወህቱ ለሰድዮም ስሉሓም ዲበ ዐስከረው እቱ ግብለት ምፍጋር ጸሓይ ሶርያ ህጁም ጥያራት ክም ገብአ ምነ ባካት ለትቀደመ ከበር አፍሀመ። አስክ እለ መስኡልየትለ ህጁም ለረፍዐት ጀሀት ምንመ አለቡ፣ አተላላይ ናይላ ዲብ ሶርያ ድድ መተአታታይ ካርጅ ገብእ ለጸንሐ መቃወማት እግል ልግባእ ከም ቀድር ወግም ሀላ። ሕኩመት ወሸዐብ ሶርያ ዲብ ዘማቴ አርዛቅ ከም ፈረራ ለልትሀደግ ጄሽ አሜሪካ ምን ዐዶም እግል ልፍገር እብ ትሉሉይ ልትላከው ጸንሐው። ዲባ እብ ቤትሮል ወጋዝ ጠቢዐት ርዙቅ ላቱ ክፋላት ሶርያ ዴሻ እት ፍርርት ለህሌት አሜሪካ፣ ሀለዮታ እግል ተአድምን ዐመልያት ዐስከሪት ወዴ ወእርሃብይን ከም ትሰልሕ ተቃሪር ለአፍህም። እሊ ክእነ ዲብ እንቱ፣ ማሌ 15 ኦገስት ዲብ ዕራቅ ለሀላ መዐስከር ትርክ ለአመመ ህጁማት ሮኬት ከም ገብአ ልትሀደግ ሀላ። እበ ህጁም ዲብ አዳም ለአጀሬት ከሳር ለአትሸሬሕ ሐብሬ ምንመ አለቡ፣ ለምስዳር ፍንጌ ትርክ ወዕራቅ ለሀላ ኢመፋህመት ዲብሎማስየት ክም ኬልሙ ልትሐበር ሀላ። ዴሽ ትርክ ዲብ ዮም 20 ጁላይ ዲብ እዳረት ኩርድስታን እባ ወደዩ ህጁም ሜሳይል ሴዕ ዕራቅይን ሐቆ ትቀተለው፣ ዕራቅ ዲብ አህዳፍ ትርክ ናይ አቅሰኖት መርባት ምስዳር ትነስእ ከም ጸንሐት ተቃሪር ለአፍህም። ትርክ ሱለሓም ሸቃላ ኩርድስታን PKK እግል ትደውሽሽ ምን ሰነት 1980ታት ዲብ ቅብለት ዕራቅ ህጁማት ወዴ ከም ጸንሐት ተቃሪር ዲብ ለአፍህም፣ ዕራቅ ዲባ አርዳ ለአገብእ ህጁማት ትትቃወሞ ከም ጸንሐት ለሐብር። ሩስያ ዲብ ሰብ ሽርከታ ለትብለን ድወል አስሊሐት ጥዉር እግል ተአዝቤ ዱሊት ክምተ አትአመረት። ርኢስ ቭላድሚር ፑቲን ማሌ 15 ኦገስት ዲብ ሀበዩ ሸሬሕ፣ ዲብ ክላ ዐለም እግላ ህለያ ሰብ ሽርከታ ድወል እብ ዓመት ለመስል ሩስያ ዐላቀት ትርድት ለበን ድወል ላቲን አሜሪካ፣ ኤስያ ወአፍሪቃ ህዬ እብ ፍንቲት ምና ነአሻ አስክ ለዐበ አስሊሐት እግል ተአዝቤ እተን ክምተ ሸርሐ። ሩስያ ለልትጃገር ወአስሊሐት ጥዉር ማልከት ክም ህሌት ለሸርሐ ርኢስ ፑቲን፣ ምስል ሰብ ሽርከታ ለጸንሐት ዲብ ተክኖሎጂ ዐስከርየት ለአረከዘት መዓውነት ክም ተአደቅብ አፍሀመ። ምን ሕልፍ ቅብለት አትላንቲክ ኔቶ ናይ አምን ወዐስከርየት ዐዳዋት ሳድፋ ለሀላ ሩስያ፣ እግል ትክርዑ አስሊሐት ጥዉር መሊክ ወክዱ ክምቱ ትሸሬሕ። ክም ክፋል ናይላ ሄራር ዐስከሪ፣ ሩስያ ዲብ እሊ ወክድ ቅሩብ ስስ ዕጹፍ ሸፋገት ክርን እግል ልትሞጣዕ ለአቀድር ሜሳይላት ለአከምክም አስሊሐት ጥዉር ዲብ ድዋራ ክም ሐበረት ተቃሪር ለአፍህም። ምተቅብለትና አክባር ቀደም ተአተምም፣ አርእስ አክባር እግል እድገም እግልኩም። ዮም እበ ገብአ ፍሑሳት ላቦራቶሪ አርበዕ መዋጥን ቫይረስ ኮሮና ክም ረክበዮም ተአከደ። መዲር መዲነት ከረን አሰይድ ረዘነ አርአያ ምስል ስካን እዳረት ደዋይሕ ህድግ ወደ። እት አቅሊም ምግብ ዲብ መታብዐት ለኢለዐዴ ሕማማት ለትትሐመድ ወራት ትሰርገለት። ቻይና መኔዕ ዲብ ሰብ ስልጠት ጀዚረት ታይዋን ቀረረት። እት ሶርያ ዲብ መዐስከራት ጄሽ አሜሪካ ህጁም እብ ጣይራት ገብአ። ሩስያ ዲብ ሰብ ሽርከታ ድወል አስሊሐት እግል ተአዝቤ ዱሊት ክምተ አትአመረት። ከምተቅብለትና እግል ዮም ዱሉይ ለዐለ አክባር ዲብለ ተማ፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።